କେ ଯାଇଛନ୍ ତମର ଦାଦା, ଏତ୍କି ରାତି କାହିଁ ଆସିବେ? ଯେ କାଣା ଡାଉଟ ଲାଗୁଛେ କେଁ? ପୁରା ଡାଉଟ ଅଛେ ବନିଲ। ମୋର ବହୁ ଗୁଟେ କଥା ପଚରାବେ ବଲ। ହଁ। ଯଦି ବା କହି ପାରବ, ବେଲେ ଆମେ ଦାଦା ବୋଲି ଚିହ୍ନମୁ ବଲ। ନା ଗୋ। ଓ ବା। ମୋର ବହୁ ଚିହ୍ନି ନାଇଁ ପାରବା। ହଁ। କଥାଟେ ପଚରାବେ, ଯଦି କହେବୁ ବେଲେ ଚିହ୍ନବେ। ହଁ, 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 ବୋଲ। ଜାଗୋ। ଓ ବୋ। ଲକ୍ଷ୍ମଣ ଶକ୍ତି ଭେଦ ଯେ ହେଇଥିଲା, ବନେ କରି ଟିକେ ବୁଝେଇ ଦେବ। ଓହୋ, ହେନ୍ତା? ହଏ। ହଏ, ହଏ, ଆଜ୍ଞା। ଯେତେବେଲେ ତ୍ରେତା ଯୁଗରେ ହଁ। ଲକ୍ଷ୍ମଣକେ ଶକ୍ତି ଭେଦ ପଡ଼ିଥିଲା, ହଁ, ହଁ। ସେଥିରେ କଥା ଉଷ ଯେନ୍ ଆନଲ, ହନୁମାନ ତ ହେଇଥିଲା ବୋଲୁଛନ୍। ହଁ, ହଁ। ନାଇଁ କେଁ? ହେ କଥା ତ। ହେଇ କଥା। ଆରେ ତତେ କରିଦେବି ଧୁରୁକୁଟା, ତତେ କରିଦେବି ଧୁରୁକୁଟା ରେ କୁହା ମୋର୍ ପାତଲ ଘଣ୍ଟା ରେ, କୁହା ମୋର୍ ପାତଲ ଘଣ୍ଟା। ଆରେ ପାତଲ ଘଣ୍ଟା ଲତ୍ ଲତ୍ କଲେ, ଫାଟି ଟୁଟି ଗଲେ, କୁଇ ସଡ଼ି ଗଲେ, ତତେ ହୋଟେଲ ବାଲେ ନେଇ ବନାବେ ଖଟା ରେ, କୁହା ମୋର୍ ଗୋ ପାତଲ ଘଣ୍ଟା। ହେନ୍ତା କଥା ନାଇଁ କହ, ରାଧେ ବୁଝିଲ? ହଏ, ହଏ। ବେଲେ ରାଧା ଯେହେତୁ ପଚରେଛନ୍, ତାହାକରଟା କହବାର୍କେ ପଡ଼ବା ନାଇଁ କେଁ? ଯେହେତୁ ଅବିଶ୍ୱାସ କରୁଛନ୍ ବାବୁ। ହଁ, ହଁ। ଏଟା ପଚରାଲେ ଯେ, ହଏ, ହଏ। ରାଧା ଯେତେବେଲେ ପଚରେଛନ୍, ଯେତେବେଲେ ଲକ୍ଷ୍ମଣକେ ଶକ୍ତି ଭେଦ ପଡ଼ିଥିଲା, ତୁମେ ତ ହନୁମାନ ହେଇଥିଲ, ଉଷ ଯେନ୍ ନେଇଯାଇଥିଲ, ସେନ କେତେ ପ୍ରକାର ଉଷ ଥିଲା ବୋଲୁଛ? ଆର୍ ସେ ଉଷ ମାନଙ୍କର ନାଁ କାଣା କାଣା ଥିଲା? ହେଟା କହିଦେଲେ ବିଶ୍ୱାସ କରବ ତ? ବିଶ୍ୱାସ କରମି। ଆରେ ଗଗଷ୍ଟରେ ରହିଲି ବୋଲି ନାଇଁ ଚିହ୍ନିଲୁ ମତେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ତୋର ମନ ଇଚ୍ଛା ପଚାରୁଛୁ ତୁଇ ଯାହାକେ ଯେତେ। ଆର୍ କହିଦେବି ତ୍ରେତା ଯୁଗର ବାଣୀ ଗୋ ରାଧା ସଜନୀ। ତୁମେ ତ ମୋର ଅର୍ଦ୍ଧାଙ୍ଗିନୀ। ତୁମେ ତ ମୋର ଅର୍ଦ୍ଧାଙ୍ଗିନୀ। ଆଗୋ ରାବଣ ଗୋ ଲକ୍ଷ୍ମଣକୁ କଲା ଶକ୍ତି ଭେଦ ଗୋ, କଲା ଶକ୍ତି ଭେଦ। ଆଗୋ ରାମଙ୍କର ଥାଟକୁ ଗୋ ପଡ଼ିଲା ବିପଦରେ, ପଡ଼ିଲା ବିପଦ। ବିଶଲ୍ୟକରଣୀ ଗଲି ଆଣି ଗୋ ରାଧା ସଜନୀ, ତୁମେ ତ ମୋର ଅର୍ଦ୍ଧାଙ୍ଗିନୀ। ହଏ ହୋ, ବକ୍ସିର ଆମର ଖାରିର ଆଜ୍ଞା, ସେ ବିଜୟ ଆଜ୍ଞା, 20 ଟଙ୍କା ଦେଇଛନ୍, କଳାର ସମ୍ମାନ ରଖେ, ଭଗବାନ ମଙ୍ଗଳ କରନ୍ତୁ ବୋଲାନ୍ ଦେଖବା। ତାଙ୍କର ଚଳା ପଥରେ କୁସୁମିତ ହଉ ବୋଲାନ୍ ଦେଖବା। ତାଙ୍କର ସପରିବାର ଭଲ ହେଇଥାନ୍ତୁ ବୋଲାନ୍ ଦେଖବା। କାଣା ହେଇଛେ ଜାନିଛ? ଆଗୋ ବାଟେ କାଲ ନେମି ଜିଣି କୁମ୍ଭୀର ନାସିଲି ଗୋ, କୁମ୍ଭୀର ନାସିଲି। ଆର୍ ଗନ୍ଧମାର୍ଦ୍ଦନ ପର୍ବତେ ଗନ୍ଧର୍ବ ଜିଣିଲି ମୁଇଁ, ଗନ୍ଧର୍ବ ଜିଣିଲି। ଔଷଧର ଗନ୍ଧ ବାଜି ସୁସ୍ଥ ହେଲି ପୁଣି ଗୋ ରାଧା ସଜନୀ। ତୁମେ ତ ମୋର ଅର୍ଦ୍ଧାଙ୍ଗିନୀ। ହିମାଲୟ ପର୍ବତ କେ। ସେ ଜାଗାରେ ହନୁମାନ ବି ତ ଔଷଧ ନାଇଁ ଚିହ୍ନି ବାବୁ। ହଁ, ହଁ। କେନ୍ତା କରମି? କେନ୍ତା କଲେ, କେନ୍ତା କଲେ? କେନ୍ତା କରମି, କେନ୍ତା କରମି ବୋଲି ଭାଇ ଭାଇ ମରି ଯାଉଛନ୍। ଆଚ୍ଛା, ଆଚ୍ଛା। ସେ ଜାଗାରେ ଯେତେବେଲେ ଦେଖିଦେଲେ, ହଁ। ଔଷଧ ଚକ୍ ଚକ୍ ମକ୍ ମକ୍ କରୁଛେ, ଆଗୋ ଚାରି ପ୍ରକାର ଔଷଧ ନ ପାରିଲି ଚିହ୍ନି ଗୋ, ନ ପାରିଲି ଚିହ୍ନି। ଆର୍ ହୀରା ନୀଲା ଭଳି ମତେ ଦିଶିଲା ସଜନୀ ଗୋ, ଦିଶିଲା ସଜନୀ। ହନୁମାନ ଭାବଲେ, ସେନ ଉଷୋ ହୀରା ନୀଲା ଭଳିଆ ଝଲ ଝଲ ମଲ ମଲ କରୁଛେ, କେନ୍ତା ସେ ଉଷୋ ବୋଇଲେ। ସେଇ ସମୟରେ ଇଆଡ଼େ ଯଦି ଭାଇ ଭାବି ଯଦି ଟିକେ ଲେଟ୍ ହେଲେ ସିଆଡ଼େ ଲକ୍ଷ୍ମଣ ମରିଯିବ ବୋଇଲେ। ଆଚ୍ଛା। ଆରୁ କାଣା କରମି, ଫାଲେ ପର୍ବତ ଧସକାସିନ ବୋଇଲେ। ଆଚ୍ଛା। ଆଣ୍ଟ କରି ପର୍ବତକୁ ଟେକି ଦେଲି ପୁଣି ଗୋ ରାଧା ସଜନୀ, ତୁମେ ତ ମୋର ଅର୍ଦ୍ଧାଙ୍ଗିନୀ। ଏ ହୋ ମକ୍ସିର, ସେନ କେତେ ପ୍ରକାର ବିଶଲ୍ୟକରଣୀ ଥିଲା ଜାନିଛ? ଚାର ପ୍ରକାର ଥିଲା ବିଶଲ୍ୟକରଣୀ, ଆଚ୍ଛା। ହେମକରଣୀ, ଆଚ୍ଛା। ସଞ୍ଜୀବନୀ କରଣୀ, ହଁ। ଆର୍ ଜୀବନ ନାଶ କରଣୀ। ହଁ, ହଁ। ଆଗୋ ପ୍ରଥମ ଔଷଧେ ରକ୍ତ ବନ୍ଦ ହୋଇଯିବ ରେ, ବନ୍ଦ ହୋଇଯିବ। ଆଗୋ ଦ୍ୱିତୀୟ ଔଷଧେ ଦେଖ ଘା ଶୁଖିଯିବ ରେ, ଘା ଶୁଖିଯିବ। ତୃତୀୟରେ ପାଇଲ ଜୀବନୀ ଗୋ ରାଧା ସଜନୀ, ତୁମେ ତ ମୋର ଅର୍ଦ୍ଧାଙ୍ଗିନୀ। ହେ ଗୋ ରାଧା, ଆଗୋ ଚତୁର୍ଥ ଔଷଧେ ଦେଖ, ଉଠିଲେ ଲକ୍ଷ୍ମଣ ରେ, ଉଠିଲେ ଲକ୍ଷ୍ମଣ। ଆଗୋ ଲଙ୍କା କାଣ୍ଡକୁ ଦେଖିବ, ଜ୍ଞାନୀ ଜନ ହେ, ଆହୋ ସାଧୁ ଜନ। ଚାଣ୍ଡାଳ ତ ଲେଖିଲେ କାହାଣୀ ଗୋ ରାଧା ସଜନୀ, ତୁମେ ତ ମୋର ଅର୍ଦ୍ଧାଙ୍ଗିନୀ। ହେ ଗୋ ରାଧା, ହେଲା କାଁ ବୋଇଲି? ହେଲା ଲୋ ବନି। ଆର୍ ସେ କାଣା ରହେଲା? ଆର୍ କାଣା ରହେଲା ତମେ ନାଇଁ ଜାନବା? ଓହୋ। ଆଁ? ତମର ଯଦି ଡାଉଟ ଅଛେ ନା ରେ ବୁଆ। ଆଗୋ ଦାଦା, ଆର୍ କାଣା ରହେଲା ବୋଲୁଛୁ? ତୁଇ ଯେନ୍ ହେ ବାଡ଼ି ଧରିଛୁ, ହେଥିର୍ ଜନ୍ମ, ଯେନ୍ ସିନ୍ଦୁର ପିନ୍ଧିଛୁ, କଜଲ ସିନ୍ଦୁର ସବୁ। ଆର୍ ଗୁଟେ କାଣା ଜାନିଛ? ପକାମି ବାଡ଼ି ନେଇ ଯାବା। ତମେ ଯେନ୍ ଗୁରସ୍ ଦୁହିସ, କେତେ ପଟ ବାଛୁରୀ ରଖିଛ, କେତେ ପଟ ଗାଏ ଅଛନ୍, ହଁ, ହଁ। କେତେ ମାଇ ଏରା, ଆର୍ କେତେ ପଟ ବ୍ୟାଚଲର ବସନ୍ କାଏଁ ଯେ? ଓ ବିହାରୀଟା। ଆର୍ କେତେ ମନ୍ତ୍ର? ସବୁ କାଁ ମନ୍ତର ଦେଇକିରି ଗୁରସ୍ ଦୁହିସ, କାଁ ମନ୍ତର ଥି ବାନ୍ଧସ? ଇଆଡ଼େ ଶୁନ ତ। କହିଦିଅ ଟିକେ। ରାଧାକୁ ତ ଇହାଦେ ଗୁଟେ ପାଲି ପଡ଼ିଛେ କି ନି? ମତେ ଡାଉଟ କରୁଛନ୍ ହୋ। ଆମର୍ ନିନି ଦାଦା ନେଇ ସେ ବୋଲୁଛନ୍। କାଁ ବୋଲୁଛନ୍? ତୁମେ ମାଇକିନା ଲୋକ, ଲେଡିଜ ଲେଡିଜ ହିସାବରେ ହବ। छिपकली जितना भी सुंदर है, पैर का नीचे, लड़की जितना भी सुंदर है, ଖୁରିକି ନା ମାଜବା। କାମ କାଣା ବୋଲ? ନା ରେ ବୁଆ। ଏ ହେ ଲବଙ୍ଗଲତା, ହୋ ହେ ଲବଙ୍ଗଲତା, ତତେ ପିଲାମି ଗୁପଚୁପ ସାଙ୍ଗେ ତେତେଲ ଖଟା। ଏ ଲବଙ୍ଗଲତା।